ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་གནས་ལུགས་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། འདི་ལ་ནི་ལ་དྭགས་སི་གནས་ལུགས་ཀུན་ད་པོ་ང་ཚེ་རིང་རྣམ་རྒྱལ། ལ་དྭགས་སི་ནང་ཨོག་ཊོ་བར་ཟླའི་ཚེས་3་ཚུགས་པ་ཀོ་བིད་19་ནི་ནད་པ་རྒྱལ་མཁན་གུན་ནི་ཚད་74%་ཚུགས་པ་སླེབས་ཏེ་ཡོད་དེ་ནོག། ཀ་བོའི་ནང་ནེ་གླེའི་ནང་ང་ནད་པ་རྒྱལ་མཁན་གུན་ནི་ཚད་71%་དང་ཀར་གིལ་ལི་ནང་ང་79%་ཚུགས་པ་སླེབས་ཏེ་ཡོད་དེ་ནོག། ཨོག་ཊོ་བར་ཟླའི་ཚེས་3་མི་ཞག་ག་ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་གླེའི་ནང་ང་ཀོ་བིད་19་ནི་སེམ་པལ་སོ་མ་40་དང་ཀར་གིལ་ལི་ནང་ང་སེམ་པལ་སོ་མ་བརྒྱད་ངོ་རྟགས་ཆ་ཅེས་དང་མཉམ་པོ་ལ་དྭགས་དབུས་གཞུང་མངའ་སྡེའི་ནང་ང་བསྡོམས་ཀོ་བིད་19་ནི་སེམ་པལ་དག་ས་རིང་ལ་1101་ཡོད་དེ་ནོག། ཀ་བོའི་ཁྲོད་ནེ་གླེའི་ནང་ང་769་དང་ཀར་གིལ་ནེ་332་ཐེ་ཏེ་ནོག། ཕྱོགས་གཞན་ཞིག་ནེ་ནད་པ་41་གུན་རྒྱལ་མཁན་ནི་ཁྱབ་བསྒྲགས་བཅོས་ཏེ་ནོག། ཀ་བོའི་ཁྲོད་ནེ་གླེ་ནེ་ནད་པ་37་དང་ཀར་གིལ་ནེ་ནད་པ་བཞི་ཐེ་ཏེ་ནོག། ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོ་དང་འབྲེལ་ཏེ་མདང་དེ་རིང་ང་སྲིད་བྱུས་སི་སྡེ་གུན་ནི་ནང་ང་འགྱུར་བ་སྣ་ཚོགས་ཤིག་མཐོང་ཡིན་ནོག། ཡོན་ཏན་ནི་སྐོར་རི་འཛིན་སྐྱོང་དཀོན་མཆོག་བསྟན་འཛིན་ནི་ཉེ་ཐུབ་བི་ཇེ་པི་པར་ཊི་མེམ་བར་ཤིབ་བི་ཀ་ནེ་དགོངས་ཤོག་སལ་ཏེ་ཨིན་མཁན་ནི་སྐོར་ལ་གསར་སྤེལ་ཚོགས་པ་ཞིག་གི་སྐབས་བཤད་མཛད་དེ་ཨིན་པིན། ཨིན་ན་གསར་སྤེལ་ཚོགས་པའི་སྐབས་ཀར་རྒྱམ་མན་པང་གོང་ཨེ་དང་མན་པང་གོང་བི་འཐུས་མི་གུན་ཡང་པར་ཊི་མེམ་བར་ཤིབ་བི་ཀ་ནེ་དགོངས་ཤོག་སལ་ཏེ་ཆུ་ཤུལ་ལི་མན་ཌལ་མེད་མཁན་ཅོ་མཁན་ནི་སྐོར་ལ་བཤད་མཛད། དེ་རིང་ང་ཡ་དེའུ་མ་རོགས། ང་ཡ་ཨི་ཀ་སིཊ་ཅིག་མ་ཐོབ་པ་སང་ང་ཡ་དེའུ་ཁྲག་རླུང་ཡོང་སེ་ང་ཡ་རི་ཛའིན་ཅོས་ཏེ་མན་ལེ། ང་ཡ་སིཊ་མེད་དང་འགྲིག་ཅེ་རག་ལེ། ཡིན་ན་ང་ཞ་པར་ཊི་ཝར་ཀར་ཚང་མ་མཐུན་པའི་མི་ཞིག་ལ་ན་ང་ཞ་ནང་ཁོང་རྒྱབ་ན་སཔོར་ཊ་ཅོ་ནོག་ལེ། ད་དེ་རིང་ང་ཞ་ཚང་མ་ཊི་སོ་མེད། པན་ཅ་ཡད་གསུམ་མེ་ང་ཞ་ཝར་ཀར་འདུག་སེ་ནོག། དེ་བ་ཊི་སོ་མེད་པ་དེ་རིང་ཁོང་ངི་ཁ་ཏང་ཆུ་ཤུལ་ལ་དེ་ནས་ཅང་ང་ཞ་ཊི་སོ་མེད་པ་ཆུ་ཤུལ་ལ་ཁ་ཏང་མེན་ཌེ་ཊ་སལ་ལ་ན་དེ་བའི་ཁ་ནས་ང་ཏང་ངོན་ཏེ་ནོག། དེ་རིང་ཁོང་ང་ང་ཞ་པན་ཅ་ཡད་གསུམ་མེ་དེ་ནས་ཝར་ཀར་བོ་ཁོང་ང་དགོས་ཤེས་མེད། ཁོང་ང་པན་ཅ་ཡད་གསུམ་མེ་བོཊ་བོ་དགོས་ཤེས་མེད་མོལ་ཁན་ནོ་ཁོང་ཀི་ལི་ཡར་མཛད་དེ་ནོག་ཡ་ལེ། མན་ན་ང་ཞ་མཐུན་ཏེ་ཞིག་ང་ཞ་ནང་བསྟུན་ཏེ་ང་ཡ་ཌི་སའིཌ་མཛད་པ་ན་ཡང་སྤེ་ར་ཞིག་བ་བ་ནོག། ང་2013་མི་ནང་ངས་ལས་ཅོས་ཀྱག། པར་ཊི་གོ་མ་ཇན་ཌ་ཆུ་དུར་བུག་ནང་ལངས་མཁན་པོ་ཁོ་རང་ང་ཡིན་ནོག། དེ་སི་ནི་ཀའུན་སི་ལར་བཀྲ་ཤིས་ནོག། ང་ཚང་མའི་ཊིམ་ཨི་ཊིམ་ཡོད་མཁན་པའི་ཚང་མས་དེ་རིང་དུར་བུག་གི་ནང་མ་རྒྱལ་ལ་ང་ཏང་བི་ཇེ་པི་ཡོད་ན་ཨིན་ན་ཊིམ་བི་ཇ་སེ་ཡོད་ནོག། དེ་རིང་ང་ཞ་ཐག་བཅད་དེན་གི་ཀར་རྒྱམ་མེ་ན་ཙམ་ཞིག་ཝར་ཀར་ཡོད་ཌི་ཛོལ་ཅོས་ཏེ་ནོག། དེ་ན་ཟོ་ང་ཏང་མན་པང་གོང་ན་ཨེ་བི་མན་མེ་རག་ནང་ཕོབ་ར་ན་ཙམ་ཞིག་ཡོད་ཌི་ཛོལ་ཅོས་ཏེ་ཁ་ཏུམ་ཅོས་ཏེ་ནོག་ང་ཞེ། དེ་ཕེ་ཅོས་ཏེ་ཨི་ན་འདུག་ག་ན་དེ་རིང་ཨི་པར་ཊི་ན་འདུག་ག་ན་སུ་ཞིག་བདེན་པའི་ལས་ཅོ་ཨིན་བསམ་སྟེ་ཡོང་བ་ན་དེ་བ་སི་ད་ང་ཏང་རྐང་པ་བཅག་སེ་ནོག་ཟེར་མཁན་པོ་ཧ་གོ། དེ་ན་ཙོགས་ལ་བི་ཇེ་པི་འགོ་སྐྱོང་རྒན་པ་དང་གླེ་གོང་མའི་སྤྱི་འཐུས་དགེ་སློང་བློ་བཟང་སྙན་གྲགས་ཡང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་བི་ཇེ་པི་སྡེ་ནང་ནས་དགོངས་ཤོག་སལ་མཁན་ནི་སྐོར་ལ་བཤད་མཛད། ད་རང་སྐྱོང་ཚོགས་པའི་འདེམས་བསྐོ་དྲུག་པའི་ནང་ང་མེན་ཌེ་ཊ་མི་ཐོབ་ཅོས་པོ་ང་མ་སྐྱོ་མོ་ཚོར་ལེ། ངའི་བསམ་ད་རུང་ང་ལོ་ད་ངའི་རྟིང་མཇུག་ཙོགས་ཕན་པིན་ལེ། ང་འཇམ་དབྱངས་ཚེ་རིང་རྣམ་རྒྱལ་ཨེན་པི་སྐུ་མདུན་ནི་ཀ་ཐེངས་མ་གཉིས་སོང་པིན་ལེ། ང་རང་རང་ད་རང་འདོད་ཟེར་ནང་ཅི་ཟེར་ནང་ད་ལ་ནི་ང་མེན་ཌེ་ཊ་པོ་ང་སལ་ཟེར་ཏེ་ལེ། དེ་ནས་ཁོང་ནི་དེ་ན་ཀ་མོལ་ལག་ལེ། དེ་ནས་ཉེ་རང་དག་ས་སི་ཊིང་ཀོན་སལ་ར་ནོག་ཨ་པར་ལེ་ནང་ཡང་སུའང་བཏང་ཅེས་མ་ནོག། ཉེ་རང་རང་མ་ནི་ཏ་ཡར་ཇུས། ཉེ་རང་དག་ས་ནས་ཕ་ལ་ཉེ་རང་མི་མཛད་ཅེས་ནང་ཡང་ཁོང་ནི་དེ་བོ་མོལ་ཏེ་ང་མོལ་ཏེ་མ་ནི་ལོ་ཀེལ་སལ་ལེ། དེ་སྟིང་ནས་ཡང་ཀོན་སལ་ལར་ཚང་མའི་མདུན་ལ་དེ་བོ་ཐེངས་མ་གཉིས་མོལ་ལ་མཛད་དེ་ལེ། ཁོ་ཨེན་པི་སྐུ་མདུན་ནི་ལེ། ཉེ་ཞ་ར་ཀོན་སལ་ལར་སི་ཊིང་ཀོན་སལ་ལར་བཞུགས་ས་དག་སེ་ན་ཀ་བཞུགས་ཡོད་མཁན་ནི་ཀོན་སལ་ལར་གུན་ནི་ཀོན་སལ་ལར་གུན་རང་རང་ན་སེ་ན་སྐྱོད་དེ་མི་མཛད། ང་ཞེ་ཅི་ག་བོ་ང་ཏེ་ཅི་ལ་བ་མེན་ཌེ་ཊ་པོ་ཉེ་ཞ་རང་ཕུལ་ཅེས་ཟིན་ཅོ་དེ། ད་མདང་མཇུག་མ་བའི་ཀ་ལེབ་བ་ན་ཡང་པོ་ཉེ་ཞ་རང་ཚང་མ་ཐུག་གུས་ཟེར་ནོག་ལེ། སྲུངས་ཏེ་འདུག་འདུག་འདུག། ང་བན་ཅི་ག་མ་ནེ་ངའི་ལིས་མ་བིང་ཡང་པོ་ང་བཀྲ་ཤིས་རྣམ་རྒྱལ་ལ་ངས་ཕོན་ཅོས་པིན་ལེ། བཀྲ་ཤིས་རྣམ་རྒྱལ་ལ་ཅི་ཀ་ཟུག་ནོག་ད་མ་ནེ་བིང་ཅེས་ཤིག་ནོག་མ་ནོག་པ་མཇུག་མ་བའི་ཀ་ཁོང་ནི་ཏེའོ་མོལ་ལག་ལེ། ཉེ་རང་ཨ་ཤོག་པོ་ལ་སོང་སྟེ་དྲིས་ལོ་ལེ། ད་ང་ཨ་ཤོག་པོ་ལ་སོང་སྟེ་དྲིས་པིན་ལེ། ཨ་ཤོག་པོ་ལ་ངའི་ཀ་ལག་པ་དང་ཨབ་ཀོ་མི་ལེ་ག་ཨབ་ཀོ་བླ་མ་ཇི་ཀོ་མི་ལེ་ག་ཨབ་ཕི་ཀིར་མਤ་ཀ་རོ། ཁོང་ནི་ང་ཏེའོ་ཟེར་ཏེ་པུས་ལེ། དེ་ཚེ་ངས་འཇམ་དབྱངས་ཚེ་རིང་ཨེན་པི་སྐུ་མདུན་ལ་ངས་ཕོན་ཅོས་པིན། འཇམ་དབྱངས་ལེ་ཅི་ཆ་ཆེ་ནོག་ག་ང་ཙོགས་ཤིག་བིང་ཅེས་འདུག་ག་མི་རུག་མེད་ད་ནི་ང་དྲང་པོ་མོལ་ལ་ཟེར་ཏེ་མོལ་ཟེར་པ་སང་ན་ཁོང་ནི་མོལ་ལག་ལེ། དེ་ད་ནི་འོ་ད་ཉེ་རང་ད་ཨི་ཅི་ག་བའི་ཀ་མ་ཀག་སྤེག་འདུག་ཧ་ལ། ཅི་ཞུ་ན་མ་ནེ་སི་ཀུ་རི་ཊི་ཡ་ནམ་ཅོག་ཉན་ཀ་ནི་དེ་ཟུག་ཀུན་ནི་ཀ་ནི་ང་ཅེ་ཅི་གེག་ནན་ཏོག་དེ་ན་ཉེ་རང་མ་ནེ་ཧ་ར་ཡ་ཆ་ཅེས་སི་ཀ་ལ་ཞིག་འདུག། ད་ཨིན་ན་དེ་ནི་པེ་ནལ་བེ་ན་མ་ནེ་མི་མང་པོ་འདུག། དེ་ཕི་ཡ་ཙ་པིག་ཞིག་ཨིན་ན་རྣམ་རྟོག་ཅིག་འདུག་ཟེར་ཏེ་ན་ཁོང་ནི་ཕོན་བཅད་ད་ཟེར་ཏེ། དེ་སྟིང་ནེ་ང་སྲུངས་ཏེ་འདུག་སྲུངས་ཏེ་འདུག་པ་ལིས་བིང་ལེ། ལིས་ཨིན་ན་ང་མི་རུག་ལེ། ངས་དེ་བོ་ཞུ་མེད་ལེ། ངས་རིན་ཆེན་བླ་མ་མེན་ཌེ་ཊ་བཏང་སྟེ་ཟེར་ཏེ་ཡང་ཅི་ཡ་མེན་ཌེ་ཊ་བཏང་སྟེ་ལེ། འོས་པ་ཡོད་པིན་ལེ། ཅི་ཞུ་ན་ངས་ལོ་10་ང་པུ་ར་པབ་ལིག་ནང་མཉམ་པོ་འགྲུལ་ཏེ་ལས་ཅོས་ཏེ་སོ་རི་ལེ། ལས་ཅོས་ཏེ་ངས་སྟན་ཏེ་བཏང་སྟེ་ལེ། དེ་རིང་ཅི་ཞིག་ཨིན་ནང་ ཅི་ཞིག་ཡིན་ནང་མ་ནེ་ཁོ་རང་ལ་ཞིག་ཅི་ཞིག་ཡིན་ནང་ཁོང་ནི་ཅ་ཉལ་བ་ཅན་ངའི་མདུན་ལ་འོང་འགྲོ་ལེ། ཕྱུག་པོ་ཡོང་བ་འགྲོ་ལེ། ཁ་ཅང་ལ་པ་སུ་ཡོང་ནང་ཡ་ཌི་སི་ག་ཆག་ཟོ་ཨི་སི་ག་ཆག་ཟོ་འགྲོ་ཡ་སི་སི་ག་ཆག་ཟོ་དེ་ཚང་མའི་ཀ་སོང་སྟེ་ངའི་ལ་ཚང་མ་སྟན་ཏེ་བཏང་སོ་ལེ། ཡིན་ནང་དེ་རིང་ང་ཁོང་ནི་མ་ཧྲན་ཏེ་ང་འགྱོད་པ་རག་ལེ། འགྱོད་པ་དེ་བས་ཕི་ཡ་རག་ཀ་བོ་ཀ་ཐུབ་བསྟན་ན་མཉམ་པོ་ཀ་ཚིང་ན་མཉམ་པོ་ལ་ཅོས་ཁན་ནི་མི་ཞིག་དེ་རིང་བི་ཇེ་པི་བཙུགས་ཁན་བོ་ཁོ་རང་ང་ཅན་ལེ། ང་ཅའི་དེ་ཟ་ནེ་ཇུ་ལུས་ཕིང་ཟ་ནེ་མི་འུ་ནི་ཁྲེལ་ཅན་ལེ། དེ་རིང་ཨེལ་ཨེཕ་ཊི་བི་ཇུ་ལུས་ཕིང་ཟ་ནེ་དེ་རིང་པུ་ལུས་སི་ཇུ་ལུས་ཁྱོང་རག་ཟེར་ཏེ་ལེ། མི་འདར་བརྒྱད་དགུ་ཅོ་ཅོ་ཞིག་མ་ནེ་ཡོང་ཅེས་མ་ལེ། དེ་རིང་དེ་མི་ན་དེ་མི་གུན་ཕངས་ཏེ་དེ་མི་གུན་ལྡ་དོ་བོར་ཏེ་དེ་རིང་མི་སོ་མ་སོ་མ་སོ་མ་ཁྱོང་བ་མཛད་དེ་དེ་རིང་ཙམ་ཞིག་ཀོན་ས་ལར་གྱུར་ཏེ་འགྲོ་ལེ། བི་ཇེ་པི་ང་ཅའི་བཀའ་དྲིན་ལ་གྱུར་ཏེ་ངས་མ་ནེ་མ་ཁྲེལ་ལ་ངས་ཟེར་ཅེས་རག་ལེ། དེ་རིང་ཙམ་ཞིག་སི་ཌི་ག་བཞུགས་ཏེ་ཐོན་པེ་ག་བཞུགས་ཏེ་དེ་ཚང་མ་ང་ཅ་ཚང་མའི་སྐུ་དྲིན་ལ་ལེ། ཀ་ཀ་ཐུབ་བསྟན་ལེ་བཀའ་དྲིན་ལ་ལེ། ཀ་ཀ་ཚིང་ངི་བཀའ་དྲིན་ལ་ལེ། དེ་རིང་ལ་དྭགས་སི་པབ་ལིག་གི་བཀའ་དྲིན་ལ་ལེ། དེ་ནང་ནེ་ཡང་སྐྱར་ངས་བརྗོད་ལེ། ང་ཙོགས་ཀུན་སི་ཌི་ག་ཁྱོང་ཅེས་ང་ཙོགས་ཀུན་ལ་འོས་པ་ཅོ་ཅེས་པོ་ལེ་གོང་མའི་མི་བོ་ལ་ངས་སྙིང་ནེ་ཐབ་མོ་སྦྱར་ཏེ་ཞུ་བ་ཕུལ་ལ་ལེ། ཡང་དེ་ན་ཙོགས་ལ་བི་ཇེ་པི་ཉོ་མ་མན་ཌལ་ལི་འཐུས་མི་གུན་ཡང་བི་ཇེ་པི་སྡེ་ཀ་ནེ་དགོངས་ཤོག་སལ་ཏེ་ཉོ་མ་ཡན་ལག་གི་བི་ཇེ་པི་མན་ཌལ་མེད་ཁན་ཅོས་ཏེ་ཨིན་ཁན་ནི་སྐོར་ལ་ཤད་ཟད། དེ་ནི་མི་མང་སི་ད་ལན་ལང་དགོས་ཤེས་ཨི་ཟུག་གི་ནོག་ཨི་ཟུག་གི་ནོག་དེ་པ་ཅང་དེ་ངའི་སེམས་ཉམ་ཆུང་ཉལ་བ་ཅན་དེ་ནི་བྱང་ཐང་པ་ཚང་མ་ཕན་ཐོགས་ཅིག་ཡོང་ན་དེ་དེ་ལན་ང་ལངས་ཏེ་ངའི་ཨི་ལ་ལོ་ལྔ་བའི་ནང་ངའི་སིགས་ཨ་ཟུག་བའི་ནང་ཀོན་སི་ཊི་ཊུ་ཤན་སི་ཨི་ཟུག་ཀོན་སལ་བའི་ནང་ངའི་ལས་ཅོས་ཏེ་ཏན་ཅེས་སི་ང་དམིགས་གཞི་ཞིག་ཁུར་ཏེ་ང་ལངས་ཅེས་ཡོད་པིན། དེ་ནི་མི་མང་པུ་ར་ང་སཔོར་ཊ་ཡོད་པིན། བི་ཇེ་པི་དང་མི་འགའ་24དེ་ནི་རི་ཟིག་ནེ་ཤན་བཏང་སྟེ་ཡོད། དེ་ཟེར་ས་ནི་བི་ཇེ་པི་མི་ཞག་པོ་བཅུ་བཅོ་ལྔ་དེ་ནི་ང་ཞ་ཨི་ཁ་པུ་ར་ང་ཞ་ཚང་མ་འདུག་སྟེ་དེ་ནི་ང་ཞ་ཨི་གར་སོང་ས་ཟེར་ཏེ་དེ་ནི་ཧའི་ཀ་མན་ནི་མན་ཌལ་ནི་ཐུ་རུ་མ་ནི་ཀ་ནི་ཡོང་ན་ཉེ་རང་བིལ་ཀུལ་ཨི་ཟུག་ཀེན་ཌི་ཌེ་ཊ་ཨི་ཟུག་ཆ་མ་ནོག་ཨེག་སེབ་ཆ་མ་ནོག་ཟེར་ཀ་ནི་ང་པུ་ར་ཁོང་ནི་ཤུ་བ་ཊི་བཏང་སྟེ་སྟིང་ན་དེ་ནི་ང་ཨན་ཕོར་ཅུ་ནེ་ཊི་ལཱསྚ་ཀ་ཁོང་ནི་བིལ་ཀུལ་མ་ད་ང་ཞ་དེ་ནི་མགོ་སྐོར་བཏང་ཚོད་ཆ་ཅོས། མ་ཧྲན་ཏེ་དེ་ནི་དེ་ལ་ནི་བི་ཇེ་པི་ང་མ་ཧྲན་ཏེ་ཚོད་ཆ་བཏང་སྟེ་མ་ནི་མ་ཅོ་ཡིན་ན་ཨེམ་པི་ས་བེ་ཟེར་ས་ཨི་ལེག་ཤན་ཟེར་ས་ནི་ང་ཞ་ཉོ་མ་བིལ་ཀུལ་ང་ཞ་ཚང་མ་ཧར་མི་ཊིང་ཅོས་ཏེ་ང་ཞ་ཅེ་ལེནཇ་བཏང་སྟེ་དེ་ལ་ནི་མ་ནི་ཨི་ལེག་ཤན་རྒྱལ་ལ་ན་རྒྱལ་ལ་ང་ཞ་ཁྱོང་སྟེ་ཀོ་ཤིས་ཅོས་པིན། ཕིར་བི་ང་ཞ་ཅང་པབ་ལིག་ག་དེ་ནི་མ་ནི་ད་སཔོར་ཊ་ཅོ་ཅེས་སི་པབ་ལིག་གི་འདོད་པའི་ནང་ཡོད་ཀ་ནི་ཀེན་ཌི་ཌེ་ཊ་ལ་སཔོར་ཊ་ཅོ་ཅེས་སི་མ་ནི་དེ་ཁོང་ནི་མི་ནུག། དེ་ནི་ཁོང་ཨན་ཕོར་ཅུ་ནེ་ཊི་ཅི་སོང་མི་མང་མི་གཅིག་གཉིས་ཤིག་ཁ་དེ་ནི་ཁོང་ལོ་ཁེལ་ཅོས་ཏེ་དེ་ནི་ཁོང་དེ་ལན་མེན་ཌེཊ་པོསྚ་ཨི་ཟུག་ཨི་ཟུག་ན་བཏང་། དེ་ནི་ང་ཞ་དེ་ན་ནོ་མོ་ང་ཞ་དག་ས་མེན་ཌེཊ་ལ་བཞེངས་ཁན་པ་ང་ཞ་ཇུ་ཕུལ་པིན། ང་ནི་ཁ་བཏགས་བཏང་སྟེ་དེ་ནོ་མོ་རང་དེ་ལན་བཞུགས་ཏེ་ན་ནི་ཡང་ང་ནོ་མོ་རང་བཞེངས་ཟ་ནི་ངའི་ཨན་ཕོར་ཅུ་ནེ་ཊི་ཨེག་བོཊ་སི་དེ་ནི་ཧ་ཕམ་སྟེ་ནོག། དེ་ཉེ་རང་ཨ་ཟུག་གོ་དེ་ལན་ངའི་ང་རོགས་ཅོས་ང་མི་མང་སི་ཙེག་ཞིག་སཔོར་ཊ་རྒྱལ་ལ་འདུག། དེ་ལན་ང་རོགས་ཅོས་ཟེར་ཏེ་ན་ངའི་དེ་ཟུག་ཟེར་པ་ནོ་མེ་ཨན་ཕོར་ཅུ་ནེ་ཊི་དེ་ཟུག་སྤེ་ར་བཏང་སྟེ་ནི་ང་ཞ་གྲོང་དཔོན་ཀ་ནི་གུ་ཡུལ་ལི་ཁན་ད་ནི་ཨེ་ཟ་དེ་ས་བ་ལེ་ནོག། དེ་ཕི་ཡ་ང་ད་མ་ནི་དོ་མ་ཨ་ཞ་ན་ཧའི་ཀ་མན་ནི་ཅི་ཌི་སི་ཤན་ཆ་ན་དེ་ཁ་བབ་ཆེ་ནོག་ཟེར་ཏེ་ང་ཨ་ཟུག་ཁོང་ནི་ཨི་ཟུག་ཟེར་ཏེ་ང་མ་སེམས་སྐྱོ་མོ་སོང་། ཡིན་ན་ང་དག་ས་དེ་ནི་ཨེམ་པི་ས་བ་ང་ཡང་མཇལ་ཅེས་ཕོན་བཏང་སྤིན་མ་ཅི་ཅོས་ཏང་མ་ལང་མ་མཇལ་ཁོང་ཅི་ཡ་ཟེར་ན་དེ་ནི་ང་ཡི་ཕོན་བཏང་སྟེ་ང་ཞ་ཨེམ་པི་ས་བ་མཇལ་ལ་ཡག་ཞིག་ང་ཞ་སྔ་མོ་ཆུ་ཚོད་8པ་ནི་ང་ཞ་ཕི་ཏོག་ཆུ་ཚོད་6པ་ཙམ་4པ་ཚུགས་པ་ང་ཞ་ཝེཊ་ཅོས་ཏེ་འདུག་སྤིན། མ་ནི་བིལ་ཀུལ་ཨན་ཕོར་ཅུ་ནེ་ཊི་ཨེམ་པི་ས་བ་མ་ནི་མ་སྐྱོད་ཀོ་ཊར་ལ། དེ་ནི་ང་ཞ་དེ་ནི་ཁོང་ཁ་མི་ང་ཞ་ཅང་ཁོང་ནི་ང་ཞ་ཁ་མི་མང་སི་ཁ་མ་ནི་ཅང་ལོ་ཁེལ་བིལ་ཀུལ་མི་འདུག། དེ་ནི་ཁོང་མི་གཅིག་གཉིས་ཀ་པུ་ར་བ་རོ་སེ་ཁ་དེ་ནི་ཁོང་ང་ཨི་ལན་ཌི་སི་ཤན་བིལ་ཀུལ་པུ་ར་ཨུལ་ཊ་ཅོས་ཏེ་དེ་ནི་སལ། དེ་ནི་ང་ཞ་དེ་ལན་ང་ཞ་ཚང་མའི་མ་ནི་པུ་ར་ང་ཞ་བྱང་ཐང་པ་ཚང་མ་མ་ནི་བིལ་ཀུལ་མི་མང་ཉམ་ཆུང་ཉལ་བ་ཅན་ཚང་མའི་སྤེ་རའི་ཁ་བིལ་ཀུལ་ཨེག་སེབ་མ་སོང་། དེ་ཕི་ཡ་ང་ཞ་སེམས་མ་སྐྱོ་མོ་སོང་། དེ་ནི་མ་ནི་བི་ཌི་ཡོ་ཀོན་ཕ་རེན་སི་ཅོ་ཅེས་པའི་དོན་ཚན་ཆེན་མོ་ཁོ་རང་ངོ་དེ་ན་འོ་དེ་ཚང་མ་ལ་ཇུ་ལེ། ཐུགས་རྗེ་ཆེ། ཕྱོགས་གཞན་ཞིག་ནས་འཛིན་སྐྱོང་ཟུར་པ་གུ་ལམ་ཨབ་བཱས་ཨ་བི་དི་ཀོང་རེས་སི་སྡེ་ནང་ནས་དགོངས་ཤོག་སལ་མཁན་ནི་སྐོར་ལ་གསར་སྤེལ་ཚོགས་པ་ཞིག་གི་སྐབས་བཤད་མཛད་དེ་ཡིན་པིན། मेरा कम्युनिटी खासकर, जो खासकर छुछोत जो बैक बोन है, उसके साथ साथ बाकी, क्योंकि हमारे यहाँ पे एक ऐसा कल्चर है, सब लोग इकट्ठे मिल के, सब लोगों की भाईचारगी, सब लोगों की पीस, कम्युनल हारमोनी, ट्रैंक्विलिटी का एक मिसाल है। उस मिसाल को कायम रखते हुए मुझे ये महसूस हो रहा था कि मैं अपने लोगों को कोई ख़ास खिदमत नहीं दे पा रहा हूँ। मेन मकसद जो था, आफ्टर पोस्ट ग्रेजुएशन एक प्लेटफॉर्म, पॉलिटिक्स का ये प्लेटफॉर्म इसलिए लिया था कि लोगों को खिदमत कर सके, irrespective of religious affiliation, irrespective of political affiliation. लेकिन अब यहाँ पे भी हुकूमत नहीं आया और आगे हमारा स्टेट से तो हम आर्टिकल 35 और 375 जब से एब्रोगेशन हो गया, तब से हम अलग हो गए। तो हमें बहुत ही, हम मशकूर हैं, शुक्रगुजार हैं नरेंद्र मोदी जी का। हमारे जितने भी बुज़ुर्ग थे, हमारे ग्यालठस बकुला रिम्पोछे से लेके उनसे भी आगे लोगों ने, हमारा एक डिमांड था, तो उसको पूरा किया। लेकिन मुझे ये लग रहा था कि एक पार्टी में, एक अच्छे से ऑर्गेनाइजेशन में, एक नेशनल लेवल की पार्टी है, वैसे कांग्रेस भी है, लेकिन अभी जब पावर में नहीं होने की वजह से उसमें बैठ के मैं लोगों को खिदमत नहीं दे सकता था। तो मैंने ये डिसाइड किया, अपने लोगों से पूछा, मेरा जो grass root level पे वर्कर्स है उन लोगों से पूछा, उन लोगों को भी बहुत सारे दिक्कतें आते थे, बहुत सारे इश्यूज आते थे, बहुत सारे प्रॉब्लम आते थे जो हम रिजॉल्व नहीं कर पाते थे being in opposition. तो मैंने यही सही समझा, सही वक्त समझा कि एक तो नरेंद्र मोदी जी के हम सब मशकूर हैं, सेंट्रल गवर्नमेंट के हम मशकूर हैं, बीजेपी गवर्नमेंट के हम शुक्रगुजार हैं कि उन्होंने यूटी दे दिया, लेकिन लोगों का जो एस्पिरेशन था वो कंप्लीट किया। अब लोगों में एकदम से अचानक से ये कुछ फील कर रहे हैं कि हमें लद्दाख में कॉन्स्टिट्यूशनल सेफगार्ड मिलना चाहिए in the form of Sixth Schedule हो या कोई, जिसकी वजह से हमारा यहाँ पे कल्चर हो, हमारा ट्रेडिशन हो, वो सब प्रिजर्व रखे, वो सब सही रखे, वो सब सलामत रहे। तो इसके लिए मुझे यही लग रहा है कि अगर देगा तो भारतीय जनता पार्टी दे सकता है। अगर कुछ भी अगर अभी तक लद्दाख को दिया तो भारतीय जनता पार्टी ने बहुत बड़ा तोहफा दिया, जो हम बिल्कुल हमारे पुश्तों दर पुश्तों हम नहीं भूल सकते हैं। ལ་དྭགས་སི་ཕི་ཡ་སིགས་ཤེ་ཌུལ་ལི་འདོད་དོན་དང་འབྲེལ་ཏེ་བཙུགས་ཏེ་ཡོད་མཁན་ནི་ཨེ་པེགས་བོ་ཌི་རྒྱ་ནག་གི་ཕྱིའི་བློན་ཁུངས་སི་བློན་པོ་ཞིག་གི་ལ་དྭགས་སི་དོན་རྩ་དང་འབྲེལ་ཏེ་བརྗོད་བྱ་སྤེལ་མཁན་བོའི་ཀ་མ་ཕེབས་མཛད་དེ་ནོག། ཏེ་ནེ་དེ་རིང་ངི་ང་ཞའི་པྲེས་ཀོན་ཕ་རེནས་པོ་ཉེ་ཏུབ་ཅིག་རང་ཏེ་ནེ་རྒྱ་ནག་གི་ཕོ་རེན་ཨེ་ཕེར་སི་ཕྱོགས་ནེ་ཏེ་ནེ་ང་ཏང་ལ་དྭགས་སི་ཀ་ཁོང་ནེ་མ་ནེ་སྤེ་ར་ང་ཏང་ཧྲོ་ཡོང་ཅེས་ཤིག་ཁོང་ནེ་མོལ་ལ་མཛད་ལེ། ཁོང་ནེ་ཏེའོ་མོལ་ལ་མཛད། ཏེ་ནེ་ན་ནིང་ཏེ་ནེ་ཇམ་མུ་ཀ་ཤི་མིར་ལ་བོད་གཉིས་བུད་དེ་སྟིང་ནེ་ཡུ་ཊི་གཉིས་ཅོས་ཏེ་སྟིང་ནེ་ཡུ་ཊི་ལ་དྭགས་ཅོ་ཅེས་པ་ཁོང་ནེ་རྒྱབ་འགལ་ཅོ། ཏེའོ་ཁོང་ནེ་རི་ཀོག་ནའིས་ཅོ་མེད། ཏེའོ་མ་ནེ་ང་ཞའི་ངོ་རྟགས་ཅོ་མེད་ཟེར་ཏེ་ཁོང་ནེ་མོལ་ལ་མཛད། ཏེའོ་ང་ཞའི་ཀོན་ཌེམ་ཅོ་ལ་ཏེ་བོ་མ་ཕེབས་ཅོ་ལ་དེ་རིང་ངི་ཀ་འི་པྲེས་ཀོན་ཕ་རེནས་པོ་ཅོས་ཏེ་ཨིན། ཅི་ཡ་ཞུ་ན་ཏེ་ནེ་ཅི་ཐག་བཅད་ཅིག་བཏང་སྟེ་རྒྱ་གར་གཞུང་ངི་ལ་དྭགས་ཏེ་ནེ་ཡུ་ཊི་ཅོས་ལེ། ཏེ་བོ་རྒྱ་གར་གཞུང་ངི་ཏེ་ནེ་ང་ཏང་ནང་ཁུལ་ལི་ང་ཏང་སྤེ་ར་ཞིག་ཨིན་པིན། ཏེ་ནང་ང་རྒྱ་མི་ཡ་ཨིན་ན་ཐེ་གཏོགས་བཏང་ཅེས་སི་ཏེ་ནེ་ཅང་ཏེ་ནེ་ཁོང་ལ་ཏེ་བོའི་ནང་མེད་ཀྱག་ལེ། ཏེ་བོ་ཁོང་ནེ་ནོར་ཏེ་ཟེར་ཏེ་ནོག་ལེ། ཏེ་ནེ་འི་བོ་ང་ཏང་རྒྱ་གར་རི་ང་ཏང་ནང་ཁུལ་ང་ཏང་རང་སྤེ་ར་ཞིག་ཨིན་པིན། ངས་ཏེ་བོ་ཉམ་པོ་ཉམ་པོ་ཏེ་བོའང་ཞུན་ལེ། ཏེ་ནེ་ཏེ་བོ་མ་ཕེབས་ང་ཞའི་མ་ཧྲན་ཏེ་ཅོ། གཉིས་པ་ངས་ཏེ་བོའང་ཞུན་ལེ། ཏེ་ནེ་རྒྱ་མི་ཡ་ཁོ་རང་གུན་ནེ་ཏེ་ནེ་ཚེར་ཀ་བོ་མང་ང་ཅོ་གོ་ཤེས་ཟིན་ནོག། ཏེ་ནེ་སིན་ཅང་ངི་ནང་ལེ། ཏེ་ནེ་མུས་ལིམ་གུན་ནི་ཀ་དང་དེ་རིང་ཨ་མ་ཟུ་ལུམ་ཆེན་ནི་ནོག། ཁོང་ནི་ཀ་ནགས་སྟན་ནི་ནོག། བོད་དེ་ནང་ཏེ་ནེ་བོད་མི་ཚང་མ་ཁོང་ནེ་ནགས་སྟན་ནི་ནོག། ང་ཏང་ཚོར་ཅེས་ལ་ལེ་ད་ཀ་ཟུག་ག་སིན་ཅང་ངི་ནང་ང་ཏེ་ནེ་རྒྱ་མི་ཀོན་སེན་ཊྲེ་ཤན་ཀེམ་ཅོས་ཏེ་ལེ་མི་གུན་ཇེལ་ལི་ནང་བོར་ཏེ་ཏེ་ནེ་རི་ཨེ་ཇུ་ཀེ་ཤན་ཏེ་ནེ་ཡང་གོ་མ་ནེ་ཁོང་ལ་ཀོ་མུ་ནི་ཛམ་མི་ཕྱོགས་ལ་ཁྱེར་ཅེས་ཆོས་ལ་མི་རྩི་ཅེས། ཏེ་ཅོས་ཏེ་ཙོགས་པོ་ད་བོད་དེ་ནང་ཅོ་ཅེན་ཟེར་ར་ནོག་ལེ། ཏེ་ནེ་ཏེ་ན་ཙོགས་ཤིག་ང་ཏང་མཐོང་ཅེས་ལ་ཏེ་ནེ་ཧོང་ཀོང་ནང་ཆེན་འདུག་ལེ། ང་ཏང་ཌེ་མོ་ཀྲེ་སི་ཡ་རྩི་ཁན་ལེ། མི་མང་དབང་ཤུགས་ལ་རྩི་ཁན་གུན་ལ་ཏེ་ནེ་ཏེ་གུན་ནན་ཅེས་སི་ཕི་ཡ་ཀ་ཟུག་ཁྲིམས་རིག་ཁོ་ནེ་ཧོང་ཀོང་ནང་ཧྲུལ་ལད། འི་ཚང་མ་བདེན་པ་རྒྱ་མི་ཁོ་རང་ང་ཏེ་ནེ་ཚེར་ཀ་ཅོ་གོ་ཤེས་ཟིན་ནོག། ཏེ་ནེ་ང་ཏང་ང་རྒྱ་གར་རི་ཨིན་ན་ཐེ་གཏོགས་བཏང་སྟེ་ཏེ་ནེ་ཡུ་ཊི་ལ་དྭགས་པ་ང་ཞའི་ངོ་རྟགས་ཅོ་མེད་ཟེར་ཁན་བོ་ཏེ་ནེ་མ་ཧྲན་ཏེ་ནོར་ཏེ་ནོག། ཏེ་བོ་ང་ཞའི་མ་ཧྲན་ཏེ་མ་ཕེབས་ཅོ། ཏེ་ནེ་ཡང་ཀོན་ཌེམ་ཅོ། ལ་དྭགས་རང་སྐྱོང་ཚོགས་པ་དྲུག་པའི་ཕི་ཡ་འདེམས་བསྐོའི་ནང་བཞེངས་མཁན་རེ་ལྟོས་པ་གུན་ནི་མིང་བསྐང་ཅེས་སི་སྟིང་མཇུག་གི་ཚེས་གྲངས་ཨོག་ཊོ་བར་ཚེས་3་ཨིན་པིན། ཡང་འི་འདེམས་བསྐོའི་ནང་གོ་གནས་26་གི་ཕི་ཡ་སྲིད་བྱུས་སི་སྡེ་ཨམ་ཨཱ་དམི་པར་ཊི་བི་ཇེ་པི་ཀོང་རེས་དང་སོ་སོ་རང་ཐད་ལ་བཞེངས་མཁན་རེ་ལྟོས་པ་164་གུན་ནི་རང་རང་མིང་གུན་བསྐངས་ཏེ་ནོག། आज लास्ट डे था और जो टाइमिंग थी वो 11 से 3, तो I think दूर दराज के एरिया से अभी इन्फॉर्मेशन नहीं आई, कहीं कम्युनिकेशन प्रॉब्लम है, तो शाम तक कंपाइल हो जाएगा। पर more than 160 nominations total receive हुए हैं for the LHDC elections. अब आगे प्रक्रिया क्या? अब क्या है, इसके बाद आपका स्क्रूटनी होगा, स्क्रूटनी के बाद विड्रॉल होगा। तो स्क्रूटनी इस बार उनके फैसिलिटेशन के लिए हमने जो एआरओ हेडक्वार्टर्स लगाया है, तो सेंट्रलाइज्ड स्क्रूटनी है और विड्रॉल जो है वो वहाँ रखा हुआ है, जो मतलब आरओ लेवल पर और स्क्रूटनी जी। ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་དེ་རིང་ཨ་ཊལ་ཊ་ནལ་ཕེ་ཅེས་པའི་ཀ་ཐད་པོ་སྔོན་ཅོ་བ་མཛད་དེ་ཅིག་འི་བོ་རྒྱ་གར་རི་ཤད་རབས་སི་ནང་ང་སེ་རི་གི་ནང་ང་འབྲི་ཅེས་སི་གནས་སྐབས་ཤིག་གྱུར་ཏེ་ནོག་མོལ་ཏོག། དེ་རིང་ཨོག་ཊོ་བར་རི་ཏ་རིག་གི་3འི་ཞག་ག་ཏེ་ནེ་ལ་དྭགས་སི་རྒྱལ་རབས་སི་ནང་ང་ང་ཏང་རྒྱ་གར་རི་ཤད་རབས་སི་ནང་ང་མ་ཞག་བཟང་པོ་ཞིག་ཨིན། དེ་རིང་ངི་དུས་པེ་ཀ་སྲིད་བློན་ན་རེན་དར་མོ་དི་སྐུ་མདུན་ནེ་ང་ཏང་ལེ་མ་ན་ལི་རྒྱ་ལམ་མི་ནང་ང་ང་ཏང་རོ་ཏང་ལ་ཡོད་དེ་ནོག། ཏེ་རོ་ཏང་ལ་བེ་ཀ་ཏེ་ནེ་ཊ་ནལ་མ་ཆེན་མོ་ཞིག་གྲུབ་སྟེ་ཧ་ལམ་ཀི་ལོ་མི་ཊར་9ནང་ཆུ་ཟོར་2་9.2ཀི་ལོ་མི་ཊར་རི་ཊ་ནལ་ཆེན་མོ་བོ་གྲུབ་སྟེ་དེ་རིང་སྲིད་བློན་ན་རེན་དར་མོ་དི་སྐུ་མདུན་ནེ་འགོ་འཛུགས་རྟེན་འབྲེལ་མཛད་དེ་ནོག། ཡང་འི་ཊ་ནལ་བོ་ང་ཏང་རྒྱ་གར་རི་སྲིད་བློན་ཟུར་པ་ཏེ་ནེ་ཨ་ཊལ་བི་ཧ་རི་བཱཇ་པཱའི་སྐུ་མདུན་ནེ་མཚན་ནེ་ཀ་བོར་ཏེ་ཨ་ཊལ་ཊ་ནལ་རོ་ཏང་ཞུས་ཏེ་ང་ཏང་དེ་རིང་འགོ་འཛུགས་རྟེན་འབྲེལ་སོང་སྟེ་ནོག། ཡང་འི་ཊ་ནལ་ཀི་ལོ་མི་ཊར་9ནང་ཆུ་ཟོར་2སི་ཊ་ནལ་གྲུབ་ཅེས་པེ་ཀ་ནེ་ང་ཏང་ལེ་མ་ན་ལི་བར་ལ་ཆ་ཡོང་བཏང་ཅེས་སི་ཕི་ཡ་ང་ཏང་འགྲུལ་སྐྱོད་ཅོ་ཅེས་སི་ཕི་ཡ་ཀི་ལོ་མི་ཊར་46ཏེ་ནེ་ང་ཏང་ཉུང་སོང་སྟེ་ནོག། ཡང་འི་ཊ་ནལ་བོ་རྒྱ་གར་རི་སྲུང་སྐྱོབ་བི་ཕི་ཡ་ང་ཏང་ས་མཚམས་སི་ཡུལ་ཨིན་པ་ནེ་ཕར་ལ་འི་ཊ་ནལ་བོ་བདེན་པའི་ནང་ཕན་ཐོགས་ལེབ་ཅེས་ཏན་ཏན་ལ་ཨིན་ནོག། མ་ཚད་པའི་ལ་དྭགས་སི་རྒྱུ་ནོར་དཔལ་འབྱོར་ལ་དྭགས་སི་སྐོར་གཡེང་དང་འབྲེལ་ཏེ་ལ་དྭགས་སི་མཇལ་མི་གུན་ཨིན་ནེ་ཕི་ལོག་ག་སྐྱོད་ཁན་ནང་ཁུག་ག་སྐྱོད་ཁན་མ་ཚད་ང་ཏང་ངི་ལ་དྭགས་སི་སློབ་ཕྲུག་གུན་ཆ་ཡོང་བཏང་ཅེས་སི་ནང་ང་འི་ཊ་ནལ་བོ་ཏེ་ནེ་ཡོང་ཅེས་ཅན་ནི་དུས་གུན་ནི་ནང་ང་ཏེ་ནེ་མ་རྒྱལ་ལ་ང་ཏང་ལ་དྭགས་སི་ཡར་རྒྱས་སི་ནང་ང་ཤེད་ཆེན་མོ་ཞིག་བཅུག་སྟེ་ནོག། ཡང་འི་དུས་པེ་ཀ་ངས་ལ་དྭགས་སི་མི་མང་ཚང་མའི་ཚབ་ཞུས་ཏེ་རྒྱ་གར་རི་སྲིད་བློན་ན་རེན་དར་མོ་དི་སྐུ་མདུན་རྒྱ་གར་རི་ནང་བློན་ཨ་མིད་ཤཱ་སྐུ་མདུན་ཡང་རྒྱ་གར་རི་སྲུང་སྐྱོབ་བི་བློན་པོ་སྐུ་ཞབས་རཱཇ་ནཱཐ་སིང་སྐུ་མདུན་ཚང་མ་ནང་ཏེ་ནེ་རྒྱ་གར་གཞུང་ང་ངས་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཉེ་ཞའི་མ་མགྱོགས་པ་ཨི་ཙམ་དུས་ཉུང་ནེ་ནང་ང་འི་ཊ་ནལ་བོ་མ་འི་ཚིམས་པོ་ཉེ་ཞའི་གྲུབ་བཅུག་ག་མཛད། ཡང་ང་ཞ་ལ་དྭགས་ནང་ང་ཞ་སྤི་ཏི་ནང་ཙམ་ཞིག་གི་ཏེ་ནེ་ཡོང་ཆོག་གི་རི་རྒྱུད་ལ་གནས་ཁན་ནི་མི་མང་ཚོ་འི་ཚང་མའི་ཕི་ཡ་ཏེ་ནེ་ཏེ་ནང་ན་དམིགས་བསལ་དུ་ལ་དྭགས་ལ་ན་རེན་དར་མོ་དི་སྐུ་མདུན་ནེ་ཡུ་ཊི་སལ་ཏེ་སྟིང་ནེ་ཏེ་ནེ་འི་བོ་ཡང་སྐུ་སྐྱེས་ཆེན་མོ་ཞིག་ང་ཏང་ལ་དྭགས་པ་གུན་ནི་ཕི་ཡ་སལ་ལ་མཛད། ང་ཏང་ཚང་མ་ལོགས་སེ་ན་རེན་དར་མོ་དི་སྐུ་མདུན་ནང་ཐུགས་རྗེ་ཆེ་ཞུ། ཨོག་ཊོ་བར་རི་ཟླའི་ཚེས་2སི་ཞག་ག་ཡུལ་གང་པོ་མ་ཚད་པའི་འཇིག་རྟེན་ནི་གནས་ས་མང་པོ་ཞིག་གི་ནང་ང་བདག་ཉིད་ཆེན་པོ་གྷན་དྷི་ཇིའི་གཏམ་ཞག་མ་ཆེ་ཆེ་རྒྱས་རྒྱས་རྩིས་ཏེ་ཨིན་པིན། ལ་དྭགས་གཞུང་མངའ་སྡེའི་ནང་ཤེས་རིག་ལས་ཁུངས་ལས་གྲ་སྒྲིག་མཛད་དེ་གནས་ས་སོ་སོའི་ཀ་སྒྲིག་རིམ་རིགས་ཀྱི་གྲ་སྒྲིག་མཛད་ཏོག། འི་བོ་ནང་བཞིན་ལ་དྭགས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་བཞུགས་གྲངས་སི་ཀ་མེས་པོ་གྷན་དྷི་ཡ་དད་གུས་ཞུས་ཏེ་སྟིང་ནེ་ཁོང་ངི་རྩིས་པའི་ནང་ང་བསྟོད་གླུ་ཞིག་གི་གྲ་སྒྲིག་མཛད་ཏོག། ཏེ་ན་ཙོགས་ལ་གཞན་ཡང་སྒྲིག་རིམ་ཞིག་གི་སྐབས་ལོ་ཙཱ་བ་ཚོགས་ཁང་ངི་ནང་ང་མེས་པོ་གྷན་དྷིའི་སྐུ་ཚེ་མཛད་རྣམ་དང་ཁོང་ངི་མི་ཚེའི་ནང་ང་ཙམ་ཞིག་དཀའ་ངལ་བར་དོ་བསྣམས་ཏེ་ཕྱག་ལས་གང་ཤན་མཛད་མཁན་གུན་ནི་སྐོར་ལ་གསུང་བཤད་སལ་ཏེ་ཨིན་ནོག། མེས་པོ་གྷན་དྷི་མཆོག་གིས་རྒྱ་གར་གྱི་རྩོམ་རིག་ལ་ཞབས་འདེགས་ཇི་ལྟར་ཞུས། དེ་མཁྱེན་ཕྱིར་ཐོག་མར་གྷན་དྷི་མཆོག་གི་མཛད་པ་མདོར་བསྡུས་ཤིག་སྔོན་དུ་གླེང་དགོས་པར་སྣང་། དེ་ལ་གང་ཞེ་ན། འཇིག་རྟེན་རིལ་པོ་འདི་ནི་བདེན་པ་རང་ཧ་ལས་པ་དང་ངོ་མཚར་བ་ཞིག་ཡིན། གང་ལ་ཞེ་ན། འཇིག་རྟེན་རིལ་པོ་འདི་ཡི་སྟེང་དུ་མི་གྲངས་ལས་འདས་པ་ཞིག་སྐྱེས། གྲངས་ལས་འདས་པ་ཞིག་ཤི། དེ་ལྟར་བྱེད་ཀྱིན་བྱེད་ཀྱིན་མི་ཚེའི་རིན་ཆེན་དེ་ཚང་མས་ཕུད་དེ་ཕུད་ནས་ལོག་ཨན་སོང་། འོན་ཀྱང་མི་ཉུང་ཤས་ཤིག་འཇིག་རྟེན་འདིར་འཁྲུངས། ཡང་རང་གི་མི་ཚེ་གཞན་དོན་ནང་སྤྱི་ཚོགས་བདེ་ཐབས། མི་རིགས་ཀྱི་ཕན་བདེའི་ཆེད་དུ་བསྐྱལ། Cultural Academy, UT Ladakh के ओर से आज सुबह हमने उनको श्रद्धांजलि के तौर पे राजनिवास लेह में हमने एक छोटा सा संस्कृति, मान लीजिए आप, कार्यक्रम हमने प्रस्तुत की। उसके बाद बच्चों को लेके हमने उनके life and contribution को लेके हमने बच्चों के बीच जाके लमडोन स्कूल में एक, क्या कहते हैं, एक टॉक सीरीज़ का हमने एक नया सिलसिला शुरू किया, वो अभी भी चल रहा है। यहाँ पे गांधी जी को लेके, उनके लाइफ कंट्रीब्यूशन के लेके हम डे लॉन्ग एक सेलिब्रेशन यहाँ पे, क्या आपने देखा ही होगा, एक चल रहा है। सो हर लिहाज से कोशिश ये किया जा रहा है कि गांधी जी को सही मानों में याद किया जाए। ཡང་ཏེ་ན་ཙོགས་ལ་གཞན་ཡང་སྒྲིག་རིམ་ཞིག་ལམ་སྒྲོན་དཔེ་གསར་མཐོ་རིམ་སློབ་གྲྭ་ཁང་ལེ་ནང་ང་གྲ་སྒྲིག་མཛད་དེ་གཱན་དྷི་ཇིའི་སྐུ་ཚེའི་མཛད་རྣམ་གུན་ནི་སྐོར་ལ་མཁས་པ་གུན་ནི་ལ་དྭགས་ཧིན་དི་དང་ཨིན་ཇི་ནང་ང་གསུང་བཤད་གུན་སལ་ཏེ་ནོག། 1922 को, 1922 के या इंडिया के एक इशू में, एक उस अखबार के इशू में गांधी जी ने एक सात पापों की चर्चा की थी, सेवन सिन्स, जो कि हमारे समाज में है। तो वो सब पाप, गांधी जी कहते हैं कि वो पाप जो है हमें मिटाना चाहिए। उनमें से पहला है कि politics without principles, यानी हम राजनीति करते हैं, उर्दू में कहते हैं सियासत, सियासत करते हैं, लेकिन सियासत में सिद्धांत होने चाहिए। बिना सिद्धांत के अगर हम पॉलिटिक्स करते हैं तो वो पॉलिटिक्स या वो राजनीति जो है पाप है, बुरी है। གཱན་དྷི་ཇི་མི་ཞིག་བོ་ཌི་མའིནཌ་སི་པི་རིཊ་ནི་མ་ཙམ་ཞིག་བེསཊ་ཚང་མ་སང་རྒྱལ་ཤོས་ཡོད་མཁན་པོ་སྐད་ལ་ཕིང་ངོ་ཕིང་སྟེ་ན་ཁོ་ཚོ་སྤྱི་ཚོགས་སི་ནང་སྟན་གྱི་ངོ་ས་སྟན་ཆ་ཁོ་ཅི་སྟན་ན་ཟེར་ན་ནང་ཁུལ་བ་བཟང་པོ་ཡོད་ཀྱང་བཟང་པོ་རི་ཕི་ལེཀ་ཡོང་རི་ཕི་ལེཀ་ལོ་བ་ང་ཏང་རི་ཕི་ལེཀ་ཡོང་སྟེ་མེ་ནི་ཕེསཊ་ཡོང་སྟེ་ང་ཏང་སྤེ་ར་ནང་ཀུན་སྤྱོད་ནང་ལུས་ངག་རེ་ང་ཏང་དེ་འོ་བཟང་པོ་ཅིག་འོ་ཐོན་ན་སོང་བ་སོང་དེ་ཟུག་ཞིག་ད་ནི། གཱན་དྷི་ཇི་ཁོང་ཡུལ་ད་ནི་ཚིག་ཀ་བོ་ཐུག་ཞིག་བོར་ར་ང་ཏང་ཆུང་དུས་སོང་དེ་ན་བའི་མོ་བསམ་པ་བོ་ད་ས་ན་ཆེན་པོ་བོར་ཏེ་ངས་ང་རང་གཅིག་པོ་རང་མ་བསམ་པ་སྤྱི་ཚོགས་ལ་བསམ་པ་བཏང་སྟེ་ཡུལ་ལི་རང་ཡུལ་ལ་བསམ་པ་བཏང་ཡུལ་ན་སྤྱི་ཚོགས་སྤྱི་ཚོགས་ན་ཡུལ་ང་ཏང་རྒྱལ་ཁབ་རྒྱལ་ཁབ་ང་ཏང་རྒྱལ་ཁབ་དེ་བོ་ཐུག་ཆེན་པོ་བོར་འཆང་བོ་དེ་ནི་བདག་ཉིད་ཆེན་པོ་མ་ཧཱ་ཏ་མ་ཟེར་མཁན་མི་ཞིག་ཡོད་ར་ཟེར་མཁན་ང་ཏང་ཞལ་ལྟ་ཐོག་སུ་ཡིན་ད་པ་ན་ཐུགས་རྗེ་ཆེ། In 21st century, Gandhi is more relevant today than what he was in 20th century. Gandhi is more relevant today than ever before. Gandhi was the trustee of peace and non-violence. Yeah, all of us are living with fear, tension, depression. Yeah, and people are losing jobs. People are dying. And in such situation, the most important thing which we need is the peace and non-violence. Gandhi was a trustee of peace and non-violence. གཱན་དྷི་ཇ་ཡན་ཏི་འི་དུས་བཟང་ངི་སྐབས་གླེ་ནང་སའི་ཀལ་རེ་ལི་ཞིག་དང་གཙང་སྦྲའི་ལས་འགུལ་ཞིག་འང་སྲུལ་ལ་མཛད་དོག། གླེ་ཨེན་ཌི་ཨེར་རྩེད་ཐང་ནེ་འགོ་འཛུགས་མཛད་མཁན་ནི་འི་སའི་ཀལ་རེ་ལི་བོ་ལ་དྭགས་དབུས་གཞུང་མངའ་སྡེའི་ལེབ་ཊེ་ནེནཊ་ག་ཝར་ནར་རི་ཕྱག་དར་སྟན་ཏེ་ལམ་བཅུག་ག་མཛད་དེ་ཨིན་ནོག། འི་སའི་ཀལ་རེ་ལི་བོའི་གྲ་སྒྲིག་སྒམ་ཡུལ་ཡར་རྒྱས་ལས་ཁུངས་དང་ལ་དྭགས་སའི་ཀལིང་ཀླབ་གཉིས་ཀས་གྲ་སྒྲིག་མཛད་དེ་ཨིན་ནོག། ཡང་ཏེ་ན་ཙོགས་ལ་གཙང་སྦྲའི་ལས་འགུལ་ལི་གྲ་སྒྲིག་ལ་དྭགས་དབུས་གཞུང་མངའ་སྡེའི་གཞུང་ཚིར་པ་མུ་ནི་སི་པལ་ཀ་མི་ཊི་གླེ་ལེ་ཌེག་དང་བོ་ཌ་གུན་ནེ་གྲ་སྒྲིག་མཛད་དེ་ཨིན་ནོག། स्वस्थ रहने के लिए स्वच्छता का जो मुहिम है, जो गांधी जी का सपना है, चलिए, चलिए। The journey has been flagged off by the Honorable Lieutenant Governor, Shri Radha Krishna ji. ये डस्टबिन्स लेडेक और बोडा की ओर से डिस्ट्रीब्यूट किया जा रहा है सर। और साथ ही साथ आज के कार्यक्रम में लेडेक द्वारा mask, gloves, T shirts और रिफ्रेशमेंट्स जो है इन्होंने आयोजन किया है। तो हमारे 13 वार्ड्स में ये डिस्ट्रीब्यूशन किया जा रहा है सर, लेकिन अभी as a symbolic हमारे स्कालजंगलिंग वार्ड में बांटा जाएगा और मैं मिस्टर टुंडुप को मंच पे बुलाना चाहूँगी। मुख्य अतिथि के शुभ हाथों द्वारा ये किट जो है आप उनसे प्राप्त करें। गांधी जयंती के अवसर पे ये प्रण लिया गया कि हम लोग हर जगह, गांव-गांव में, शहरों में, दोनों म्युनिसिपल काउंसिल्स का एरियाज़ में सफाई अभियान चलाएंगे और उसको करने के लिए एक एग्जाम्पलरी, एक सिंबॉलिक वो करने के लिए हमने यहाँ से ये साइकिल रैली भी करी है और हमारे जितने सफाई कर्मचारी हैं वो शहर में जाके भी सफाई करेंगे। ངའི་ཁེ་ཏེ་ན་ཀ་མི་ཤ་ནར་སེ་ཀྲེ་ཊ་རི་རུ་རལ་ཌི་ཝེ་ལོབ་མེན་ཊ་ཏེ་ནེ་ང་ཏང་ཨི་ན་ཨའི་སི་སི་ཨའི་བེང་སྤོན་སར་ཅོས་ཏེ་སའི་ཀལ་ཨེ་སོ་སི་ཨེ་ཤན་ནི་ཟུང་འབྲེལ་ལི་ནང་དེ་རིང་ང་ཏང་སའི་ཀལ་ཅིག་ང་ཏང་རེ་ལི་ནང་ཕྲུ་གུ་ཚང་མས་པར་ཊི་སི་པེཊ་ཅོས་ཏེ་ང་ཏང་ཨི་ཀ་ན་ཕ་ལེག་ཨོཕ་ཅོས་ཏེ་ཨེལ་ཇི་སབ་བི་ང་ཏང་ལམ་བཅུག་སྟེ་ནོག། ཨི་བོའི་དམིགས་གཞི་བོ་ཁེ་ཏེ་ན་ང་ཏང་ཨི་སྤི་ཏུག་ན་བཏང་སྟེ་ང་ཏང་ལྕོག་ལམ་སར་ཚུགས་པའི་ང་ཏང་ཀའོ་རུ་རལ་ཨེ་རི་ཡ་ནང་ང་ཏང་ཇ་ག་རེ་ཡོང་བ་ཏེ་བོ་ནི་ན་ང་ཏང་སའི་ཀལ་རེ་ལི་ཅོ་ཅེས་སྐོར་ཅིག་ཅིག་ད་ང་ཏང་ཕིཊ་ནེས་སི་སྐོར་ལ་ཉིས་པ་ཁེ་ཏེ་ན་ཕྲུ་གུ་ལ་གཙང་སྦྲའི་སྐོར་ལ་ཧ་གོ་བཅུག་ཅེས་ས་ཕའི་ཅོ་ཅེས་སྐོར་ལ་ང་ཏང་ལག་མོ་བོར་ཅེས་སྐོར་ཙམ་ཅིག་ཁག་ཅན་ནི་ནོག་ཟེར་མཁན་བོ་ཅོ་ཅེས། ཏེ་ནེ་ང་ཏང་རར་བན་མི་ཤིན་ནི་ནང་ང་ཏང་སའིཌ་ཁ་ཅིག་གི་ནང་ང་ཏང་པི་ལན་པྲོ་ཇེཀ་ཁ་ཅིག་ཅོས་ཏེ་ཀྱག་ཏེ་བོའང་ཕྲུ་གུ་ལ་སྟན་ཅེས། ཏེ་ནེ་ལམ་ལམ་ནང་གུན་ནི་ནང་ཡོད་མཁན་ནི་ང་ཏང་ཨི་ཟུག་སོག་པོ་ཡོད་མཁན་ནི་ཏེ་ང་ཏང་ཁྱིམ་ས་ཚང་མ་རྡུན་ཆ་ཅེས། ཏེ་བོ་མ་ནོག་གི་ང་ཏང་དེ་རིང་རང་འདུ་ཅེས། ཏེ་བོ་ནོག་ཕྲུ་གུ་ལ་ཧ་གོ་བཅུག་སྟེ་ཕྲུ་གུ་གི་ཏེ་ན་མེ་སེན་ཇར་ཅོ་ཅེས། ཕྲུ་གུ་སོང་སྟེ་ཁོ་རང་ཁང་པའི་ཨ་བ་ཨ་མ་གུན་ལ་ཤད་ཅེས་ཀྱི་གཙང་སྦྲ་བོ་ཙམ་ཅིག་ཁག་ཅན་ནི། ཏེ་ནེ་ཏེ་བོ་མན་པ་ཏེ་ནེ་ ང་ཏང་གཙང་སྦྲའི་ཀོན་ཀླུ་ཌ་པོ་ཁེ་ཏེ་ན་ཨི་དེ་རིང་སཱ་ཕའི་ཨ་བྷི་ཡན་སའི་ཀལ་ལིང་ཀོན་ཀླུ་ཌ་པོ་ཕྲུ་གུ་ཚང་མ་ཨ་ཀ་ཅོག་ལམ་ས་རེ་ན་ཡོད་ཁན་ནི་གཙང་སྦྲའི་པྲོ་ཇེཀ་ཊི་ཀ་ཚང་མ་ཁེ་ཏེ་ན་འཛོམས་ཆེས་ཟེར་ནོག། ཕྲུ་གུ་ནི་ལྟ་ཆེས་ཟེར་ནོག། དེ་ཀ་ང་ཏང་སཱ་ཕའི་བོ་ཀ་ཟུག་ཤེས་ཅུ་རུག། ང་ཏང་སེག་རི་གེ་ཤན་ཀ་ཟུག་ཤེས་ཅུ་རུག། ང་ཏང་ཁེམ་ས་བོ་ཀ་ཟུག་ཕེ་རུག། དེ་ནི་དེ་ན་འོ་ཁོང་ཕེ་ཆེས་སི་ཏ་རི་ཀ་བོ་ཁེ་ཏེ་ན་ཁང་པ་སོང་སྟེ་མི་རེ་ན་རེ་ལོན་འཕྲོད་བཅུག་ཆེས་ཟེར་ནོག་གི། ཁེམ་ས་ཀ་ཟུག་ག་ང་ཏང་ཕང་དགོས་ཤེས་ཟེར་ནོག། ཀ་ཙོགས་ཤེས་ཕང་དགོས་ཤེས་ཟེར་ནོག། ཀ་ཙོགས་ཤེས་ཉེ་ར་ཅོ་དགོས་ཤེས་ཟེར་ནོག། ཇ་ག་ཇ་ག་མ་ཕང་ང་ཏང་ཉེ་ར་ཅོས་ཏེ་ཨི་གཙང་སྦྲའི་ཀ་ལག་མོ་ན་མཉམ་པོ་ལེབ་བཅུག་ཅེས་པོ་ཙམ་ཅིག་ཁག་ཅན་ནོག་ཟེར་ཁན་བོ་ཨི་ཕྲུ་གུ་ཚང་མས་རང་རང་ཡུལ་ལ་རང་རང་ང་ཏང་ཨ་བ་ཨ་མ་གུན་ལ་ཤད་ཅེས་ཟེར་ནོག། जहाँ तक लद्दाख का सवाल है, मैं ये मानता हूँ कि ये ऑलरेडी बाकी देश के हिसाब मुकाबले काफ़ी साफ़ सुथरा है, लेकिन this is no cause for any rest or any peace। हमें ज़रूरत है कि लद्दाख में सफाई का अभियान कंटिन्यूअसली, चाहे वो शहर हो चाहे गांव हो, हर जगह हर समय चलता रहना चाहिए। सिर्फ 2 अक्टूबर को नहीं, प्रत्येक दिन चलना चाहिए, ताकि जो भी टूरिस्ट यहाँ पर आते हैं और हमारे खुद के सिटीजन्स के लिए हमेशा एक neat and clean environment रहे, जिससे not only health would improve, it would also improve the outlook towards life. ཨོག་ཊོ་བར་རི་ཚེས་པ་1་གི་ཞག་རྒན་པ་གུན་ནི་ཞག་དང་མེས་པོ་གྷན་དྷིའི་གཏམ་ཞག་རྩི་ཅེས་དང་འབྲེལ་ཏེ་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ཀ་སྒྲིག་རིམ་ཞིག་གི་གྲ་སྒྲིག་མཛད་དོག། མཛད་སྒོའི་སྐབས་ཉེ་ཐུབ་མ་ཧཱ་བོ་དྷི་ཕྱོགས་ནེ་ས་མཚམས་སི་སྒམ་ཡུལ་གུན་ནི་གནས་རྩ་ཅན་གུན་ནི་གནས་མཇལ་མཛད་མཁན་དང་ཁོང་ངི་ཕྱོགས་ནེ་འི་སྒམ་ཡུལ་གུན་ནི་ཕིའ་རོགས་ཕུལ་མཁན་གུན་དང་འབྲེལ་ཏེ་གློག་བརྙན་ཞིག་སྤེལ་ལ་མཛད་དོག། I request Gyanbhai to come on the stage, please. Hello. ཁམས་བདེ་བཟང་པོའི་ནང་ང་རྒད་པོ་རྒད་མོ་གྱུར་ཅེས་པོ་མ་ན་མི་ཚེ་ནང་ང་མ་ན་ཨ་ཟུག་ཞིག་གིཕ་ཊ་ཅིག་ཙོགས་ཤིག་ཐོབ་ཐེན་ཟེར། ཁམས་བདེ་བཟང་པོའི་ནང་ང་མི་རྒད་པོ་རྒད་མོ་གྱུར་ཅེས་པོ་དེ་མ་བསོད་བདེ་ཅན་ཆེན་མོ་ཐེ་ནོག། དེ་ཁ་ང་དང་ཨི་རུ་དག་ས་ཨོལ་ཨེཇ་ཧོམ་མི་ནང་བཞུགས་མཁན་མང་པོ་ཞིག་ཡོད་དེ་ནོག། རྒད་པོ་རྒད་མོ་ཡོད་དེ་ནོག། དེ་ནི་ང་དང་ཙ་པིག་མི་བདེ་མཁན་ཁོང་མི་གསུམ་ཅིག་ཨ་ཟུག་ཡོད་དེ་ནོག། ཁམས་བདེ་མི་བདེ་མཁན། དེ་ན་ཁོང་ཨི་སྐབས་པོ་ཐོབ་དེ་ནོག། གཅིག་དང་གཅིག་ན་མཐོང་ངོམས་ཀུན་བཤད་ཅེས་དང་། སྤྱི་ཚོགས་དེ་ཚང་མ་ཌིས་ཀས་བཅོས་ཏེ་ད་ཨི་ལུས་ཀ་ནས་མི་ཚེ་ཀུན་ང་དང་ཀ་ཟུག་བདེ་མོ་བཅོས་ཏེ་བུད་དེ་དེ་ཚང་མ་ན་བསམ་བློ་སལ་ཅེས་སི་ཕིའ་ཉེ་རང་སྐབས་སལ་ཏེ་ནོག། དེ་ཕིའ་ངས་MIMC་ཡ་མ་མུ་བ་རག་ཨི་ཟུག་པོ་ཧོམ་བོའི་ཀ་མེན་ཊེན་བཅོ་ཅེས་ལ་མ་མུ་བ་རག་ཆེན་མོ་སེབ་ཊེམ་བར་རི་ཟླའི་ཚེས་28་ནེ་ཕར་ལ་ལིག་ཙེ་སྒམ་ཡུལ་ལི་ནང་ང་སྐྱབས་རྗེ་ཁམས་བྲག་རིན་པོ་ཆེ་འཇིགས་མེད་ངག་དབང་རྣམ་རྒྱལ་མཆོག་གི་དབུ་བཞུགས་སི་ནང་ང་སྨན་སྒྲུབ་རྒྱས་པ་ཞིག་བསྒྲུབས་ཏེ་སྟིང་ནེ་ན་ཟླའི་ཚེས་1་གི་ཞག་ག་གཞུང་ངི་ཕྱོགས་ནེ་སྤེལ་ཏེ་ཡོད་མཁན་SOP་ཀ་ལག་ལེན་ཅོ་ཨིན་ཞིག་སྒམ་ཡུལ་པ་གུན་ལ་རིན་པོ་ཆེ་མཆོག་གི་སྔ་ཐོག་དངོས་གྲུབ་སལ་ལ་མཛད་དོག། ཉིན་གུང་ང་སྒམ་ཡུལ་པ་གུན་ནེ་རིག་གཞུང་འཁྲབ་སྟོན་དང་ཕི་ཏོག་ག་སྤྱོད་ཚོགས་རྒྱས་པ་ཞིག་ཕུལ་ལ་མཛད་དོག། ཨིན་ན་གུན་དང་ཉམ་པོ་དེ་ལ་ནེ་ལ་དྭགས་སི་གནས་ལུགས་གུན་ཐོན། སྟིང་མ་གནས་ལུགས་སོ་མ་རིག་དང་པོ་ཡང་སྐྱར་མཇལ་ཨིན། དེ་དེ་ཚུགས་པ་དགོངས་པ་སལ་ལ་མཛད། ཇུ་ལེ།